किसे एबे की होछि हाय करछ तुमको बुद्ध पवन आजु बिलनी बुद्ध अछि बुद्ध जଳ ଚାପ ଚାପରେ ଜଣ ପଡିଥିଲେ ତରଳ ଆଉ ଗ୍ୟାସିୟର ଚାପ ଏଇଟା କାହାର ଚାପ ପଡୁଛି ଜଳର ଚାପ ପଡୁଛି ଜଳର ଚାପ ପଡିବା ଭିତରେ ବୋତଲ ଚାରିପଟ ନିବୁଜ ହେଇକି ଅଛି ମୁଁ ଏଇ ହାତଟା ଭର୍ତ୍ତି କଲି ଯେଉଁ ଚାପଟା ପଡୁଛି ସେ ପାଣି ଗୁଡାକ ଚାରିପଟ ଉଠି ଯାଉଛି କିନ୍ତୁ ଏଇ ଯେ ଯେତେବେଳେ ଭର୍ତ୍ତି କରୁଛି ଏତିକି ये ଯେତିକି ବାଟ ରହିଲା ଏଇତକ ବାଟ ଭିତରେ ମାନେ ଏଇତକ କ୍ଷେତ୍ରଫଳରେ ଯେତିକି ଚାପ ପଡିବା କଥା ସେ ଚାପଟା ପଡୁଛି ଯାହା ଦ୍ୱାରା କି ଏଇଟା ଖୋଲୁଛି ଛୋଟ ପିଲା ଆଜି କଣ କହିଲେ ଗୁରୁମା ତା ଭିତରେ ବୁଢୀ ଅସୁମୀ ବସିକି ଅଛି କଣ ଅଛି ବୁଢୀ ଅସୁମୀ କରିବ ଆସ ଜଣେ ଜଣେ କର କର ହଲୋ ଠିକ ଆମ ଅଧିକ ପାଣି ଆଣିଥିଲେ ବଢିଆ ହେଇଥିଲା ଆଉ ବାଲ୍ଟି ଆଣ ला चला आसा आगे करियो आसा चला आगे चल जा आगे सब जा करियो छाड़ के साव जण जो करियो हौजी हौनी आ पानी चलले हबो हेला एई देखो थोड़ा के हेला तू साइड ही गलु टिके हां ता भीतर पानी पसीबा को दियोनी ता भीतर पानी पसी गले बाबा बोतल दा होला जा करिवो गिरीश जा हाँ जाओ गिरीश जा हाँ बैगन चाप समस्त जानी पार तरल पदार्थ चाप पकाई तरल पदार्थ चाप पकाई समस्त जानी पार